መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት እብ ወክድ ስቱድዮነ ክል ሰዓት 8 ገብአላ ናይ እላ ሰዓት አክባር ትግሬ እግል ቀድሙኩም ቱ። ሰልፍ ለአበይ ርእስ ለአክባር። እቴ ለበሬድ ወአቆርደት ህድግ ደሪስ ወአድረሶት ክምሰል ገብአ ሸረሐ። ዲብ ኡጋንዳ ወአውስትርያ ለሀለያ አዋልድ አንሳት ዶረን እት በርናምጃት ዐማር ክምሰል ሰርግለ ሸርሐያ። መርከዝ ዓፍየት ሐሊብ መንተል ዲብ ዓፍየት ሰርገል ሰኒ ለአገዴ ክም ሀለ አተአመራ። ሩስያ ወኢራን ዲብ እስትራቴጅያይ ተዓውን ክምሰል ፋሀመያ ሸረሐ። ቻይና ወብራዚል ዲብ ወራታት ተጃረት ዕምለት ዶላር እግል ልሸነካ ክምሰል ፋሀመያ ተአመራ። እት ፍንጌ ሕኩመት ኮሎምብያ ወሐሽም ELN ለሀላ ህድግ ሰላም እግል ልትሀናእ ክምሰል ቀድር ወግም ሀላ። እት ተፋሲሉ እግል ንትዐዴ። እት ምዴርያት ኤላበርዕድ ወአቁርደት መስኡሊን ተዕሊም፣ ሙዲሪን ወምሽርፊን ክምሰልሁመ መስኡሊን እዳረት ደዋይሕ ወመሓብር ወጠን ለሻረከው እቱ ህድግ ተዕሊም ገብአ። ዲብ ዮም 25 ወርሕ 3 ዲብ ኤላበርዕድ ዲባ ገብአ ህድግ መስኡል ተዕሊም አቅሊም ዐንሰባ ሙደርስ ክፍላይ ዐንደሚካኤል፣ እተ መጃል ተዕሊም ገብእ ለሀላ ፊራሮ ሰእየት ለልሀይብ ላኪን ለልአትፋገዕ ክምሰል ኢኮን እንደ አሸረ፣ ዶር ምጅተማዕ እብ ሰብ ሽርከት እግል ሊዚድ አትፋቀደ። መስኡል ተዕሊም ለምዴርየት አሰይድ ሰለሙን ንጉሰ እብ ጀህቱ፣ ነዋቅስ ምሽርፊን ክም ሀላ ለደረሳ ክምሰል ኢልትአየሶ ክምሰልሁመ ባሕ መሻረከት ዋልዴን ክም ሀሌት እንደ አከደ፣ እሊ ሐል እግል ልርከብ ኩሉ ሕበር እግል ልሽቀ ፋና። ዲብ ሰነት ድራሰት 2022 2023 ዕርብ ደረሳ ምን ረውደት እስክ ካልአይት ደረጀት ዝያድ 12,000 ምንመ ዐላ፣ ሙጅተማዕ ለአሳሱ ምስዳራት እግል ልትነሰእ ላኪን አትፋቀደ። መሽተርከት እብ ጀህቶም ዲብ ገሌ ደዋይሕ ሱዱፍ ለሀላ መሓገዝ ማይ ሐል እግል ልግበእ እግሉ፣ ኢመትከምካም ደገጊት ዲብ ገሌ ደዋይሕ ሰበት ሀላ፣ ምና እግል ደረሰ ሐር በልስ ለሀላ በርናምጃት ወአስባብ ክምሰልቱ ሸርሐው። እት ኡጋንዳ ለነብራ ኤሪትርያይት አዋልድ አንሳት መትነዛመን እንደ አተረደያ ዶረን ዲብ በርናምጃት ዐማር ክምሰል ለአደቅባ አከደያ። ዝያድ ተፋሲል ምን ሓምድ አቡበከር። እት ኡጋንዳ ለነብራ ኤሪትርያት አዋልድ አንሳት መትነዛመን እንደ አተረደያ ዶረን እት በራምጅ ዐማር ክም ለአደቅባ አከደያ። ህተን እሊ ለሸርሐያ ሰፊር ደውለት ኤሪትርያ እት ኡጋንዳ አሰይድ መሐመድ ሱለይማን፣ እት ዮም 28 ማርስ እት ካምፓላ ተወደዩ እለን ሰሚናር ቱ። እግል ሓድር ተየልል ወጠን በራምጅ ዐማር ወቴለል ኤሪትርዩን ስካን ኡጋንዳ እበ ከስስ ተውድሕ ዋስዕ ለሀባ ሰፊር መሐመድ፣ ኤሪትርያ ፈድል ስሙድ ሸዕባ ወማርሒተ ክምሰሌሁመ ፍራስ ቅዋት ድፋዕ፣ እግል ኩሉ መታክል እንደ ተዐዴት እት ለሔሰት መርሐለት ክምሰል ትትረከብ ሸርሐ። መሻርከት ለተሀየበተን ናይ ወክዱ ሐብሬ እት ለሐምዳ፣ መትነዛም አዋልድ አንሳት መትሐሳር እንደ ተሀየበዩ እግል ልትከደም እሉ እት ልትፋነያ፣ ወራታተን ለተትመቃርሕ ወለተደቅብ ናይ ዶል ልጅነት ሐረያ። እብ ጀህት ብዕደት፣ ፈርዕ መሕበር ወጠን አዋልድ አንሳት ኤሪትርያ እት ኦስትርያ ቪየና እት ዮም 26 ማርስ እተ እግሉ ሰርገለ ወዕለ፣ እግል ክለ ሰነት ለትከድም መመቅርሐይት ልጅነት ሐራ ወስታ ሽቁል አፍገረ። ሰነት 2004 ለተአሰሰ ፈርዕ መሕበር ወጠን አዋልድ አንሳት ኤሪትርያ እት ኦስትርያ፣ እት መትነዛም ኤሪትርያት አዋልድ አንሳት ወወጠንያይ በራምጅ ዶር ለአገደ ክምሰል ዐለ ምነ አካን ለበጽሐተነ ሐብሬ ተአፍህም። እሊ ክእነ እት ሀላ፣ መክተብ ሽኡን ሸዐብ ወጃልያት ጀርመን ለትነዘመ ሰሚናራት፣ እት ዮም 18 ወ26 ማርስ እት መዳይን ፍራንክፈርት ወማንሃይም ለነብሮ ሸባባት ሰርገለ። ዓም ቁንስል ደውለት ኤሪትርያ እት ጀርመን አሰይድ ክብረአብ ተኸሴ፣ ሸባባት ፈዛዐቶም እንደ ትወቀለት፣ እግል እለ መርሐለት ለናስብ መትነዛም ክም ለህለ እሎም እግል ልግበእ አሀምየቱ ዛይደት ክም ተ ሸርሐ፣ ሸባባት ሩእየት እግል ተህለ እሎም ምህናት ወዕልም እንደ ተዐንደቀው እት መጃል ቴክኖሎጂ እግል ልሄሮ አትፋቀደ። መስኡል ሽኡን ሸዐብ ወጃልያት አሰይድ ካሕሳይ ተወልደ እብ ተረቱ፣ ታሪክ ሸዐብ ኤሪትርያ ታሪክ መታክል፣ መዳፈዐት ወዐውተ ክምቱ ሸርሐ፣ ለአግደ ምስጢር ህዬ ውቅል ፈዛዐት ስያሰት ወመሰባል ሸባባት ክምቱ ወደሐ። መሻርከት እተ ሀበው ረአይ ክእነ መስል ህድግ አተላላይ እግል ለህለ እሉ፣ መትነዛም ሸባባት እግል አደቀቦት የወጠንያይ ተጀሙዓት ወመራክዝ ድብሎማስየት እብ መሰባል እግል ልክደሞ ትፋነው። እብ ጀህት ብዕደት እት 21 መዲነት ሽዌደን ለልትረከበ ፈረዓት ናይሽ መሕበር ወጠን አዋልድ አንሳት ኤሪትርያ፣ 8 ማርስ እድንያይት አምዕል አዋልድ አንሳት ምን 4 እስክ 25 ማርስ እብ ለትፈናተ ጽበጥ ዐየደያ። መርከዝ ዓፍየት ሐሊብ መንተል ዲብ በርናምጃት መርዒት እም ወጅነ ሄራር ሰኒ ሰጅል ክም ሀላ ተሐበራ። ደዓም ክዳማት መታብዐት ቀደም ውላደት ምን 75 ምእተይት ዲብ 80 ምእተይት ክምሰል ዜዳ ለሸርሐ መስኡል ለመርከዝ ነርስ አፈወርቂ ኢስሐቅ፣ ምን ሖል እት ሖል ስጅልት ለህሌት ዐቦት ተአምርተ ፈዛዐት ሸዐብ ዲብ ክዳማት ዓፍየት ለልሄርር ክምሰልቱ ወደሐ። ምን መአሰሳት ዓፍየት በረ ለገብእ ውላደት ዲብ ደረጀት ባሕ ክሩይ ክም ሀላ እንደ ሐበረ፣ ምነ እስብዳልየት 85 ዐመሲ 66 እት መራክዝ ዓፍየት ክምሰል ፈረጀያ፣ ስሴኒ እግል ደማነት ዓፍየት ዲብ ከረን ክምሰል ሰፈረያ ዲብ ሸሬሕ፣ እስክ እለ መርዒት ገብእ እግለን ለህለየኒ ለተርፈያ ክምሰልተን ሸርሐ። ሐቆ ውላደት ለትገብእ መራዐየት እግል ቲዚድ ደማነት ዓፍየት እም ወጅነ ሰበቱ ዝያድ ክምሰል ሸቄ ዲቡ እንዴ ሸርሐ፣ ወራታት ፍዲት ሄኒ ለትትሐመድ ነቲጀት ትትረከብ ምኑ ክምሰል ህሌት አትአመረ። ዝህረት ዓፍየት እበ አከስስ ነርስ አፈወርቂ ዲብ ሰነት 2021 ተሐት 10 ለዐለ ዕልብ ሐመይም ዲብ ሰነት 2022 ዲብ 32 ምን ምእት ክምሰል ወቀለ እንዴ ወደሐ፣ እሊ ነዋቅስ እግል ክርዐት ምስል ወከይል ሸዐብ እብ መትዓዋን ልሸቄ ክም ሀለ ሐበረ። እት እዳረት ደዋይ ሐሊብ መንተል ዲብ ካት ከረን አስመረ ለህሌት ዲብ ገብእ፣ ምን ከረን ሐድ 10 ኪሎ ሜትር ራይመት ለትትረከብ እዳረት ደዋይሕ ተ። እት ምዴርየት ጸሮና እግል ዝያድ ሰለስ ዋርሕ እብ ኮምፒተር ቴክኖሎጂ ደርሶ ለዐለው 42 አንሳት ለልትረከቦ እቶም 86 ሸባባት ዲብ ዮም 25 ወሬሕ ሰለስ ደሐረው። እተ ምናሰበት መስኡል መሕበር ወጠን ሸባባት ወደረሰ ኤሪትርያ እተ ምዴርየት ሻብ አብርሃም ተስፋማርያም፣ ለተእሂል ሸባባት ምዩሎም እንደ ፈረገው መፍርየት እግል ልግብኦ ገብእ ለሀላ ጅህድ ክምሰልቱ ሸርሐ። መስኡል ተንዚም ወሲያሰት ፈሬዕ ሸባባት አቅሊም ግብለት ሻብ ሙሳ ዐብደላ እብ ጀህቱ፣ መሕበር አካዳምየት ለተዐንደቀ ሻብ እግል ብንየት ዲብ ክል ወክድ ሻቄ እቱ ለሀላ ዳይ ክምሰልቱ እንደ አሸረ፣ ደረሰ ለደርሶ ሀለው ሸቅል እብ ቅራአት እግል ልጠውሮ ትፋነ። እብ ጀህት ብዕደት ዲብ መዲነት አደቃየህ እብ ጀብሀት ሸዕብየት እግል ዲሞቅራጥየት ወዐዳለት ለትነዘመ ናይ ሳምን ተእሂል እግል 183 ሜርሐት ምጅተማዕ እዳረት ደዋይሕ ሐይንባ፣ ሀዳሙ፣ ዐናቡር ወሕሽሚን ለተሀየባ። ለተእሂል ዲብ ተእሪክ ወጅንስየት ኤሪትርያ፣ ንዳል ጀላብ ሕርየት፣ በርናምጃት ዐማር ወመዳፍዐት፣ መትወራራስ ተእሪክ ወአተሐዘዮት፣ ክምሰልሁመ ብንየት ወወጠንየት ፍክር ለከምክም ቱ። ሙዲር ምዴርየት አደቃየ አሰይድ ሀብታይ ተስፋዝጊ እተ አስመዐ ከሊመት፣ ለተእሂል ዲብ ዐበዮት እምር አርደት ለለጣፌሕ ክምሰልቱ ሸርሐ። ፈሬዕ መሕበር ወጠን ሱከሪ ኤሪትርያ አቅሊም ጋሽ ባርካ ዲብ አቁርደት እግለ ልትረከቦ አንፋሩ ሓለት ዓፍየቶም ለመርምሮ እቡ መሻቀይ እብ ሰደይት ሀባ። ለተሀየባ መሻቀይ ፍንቱይ እግላ ዲብ ድዋር ረይም ለነብሮ ሐመይም ሱከሪ መታብዐት ርትብት እግል ሊዴ ሴድየ ክምሰልቱ መስኡላ ፈሬዕ ሙደርስ ሀይለአብ አርአያ ሸርሐ። ሜዲካል ዳይሬክተር እስብዳልየት አቁርደት ዶክተር ወልድ ዮሐንስ እተ ሀበየ ሐብሬ፣ ሐመይም ስከሪ መታብዐት ትሉሊት ወመደጋግ ሰበት ለአትሐዝዮም ለአላት ምን መአሰሰት ዓፍየት እንዴ ሬመው ለነብሮ ዲብ ክል አካን ቅያስ ስከሪሆም እንዴ አመረው፣ ለለትሐዘ ሰደይት ሕክምና እግል ልርከቦ ክምሰል ሰዴቶም እት ሸሬሕ፣ እብ ሰበብ ሕማም ስከሪ ለጀሬ መሻክል ወጅርሰት እግል ለቅለል ዶር ክምሰል በ ሐበራ። ሰደይት ለገበት እግሎም ሐመይም ስከሪ እብ ተረቶም፣ እት አብያቶም እንዴ ገብአው ቴለል ዓፍየቶም እግል ለአምሮ ለለተቅድሮም መሻቀይ ምን ገብአ እግሎም አህምየት ዛይደት ክምሰል ቦም አከደው። አኮላ መትዐደይት አክባር ካርጅ። ሩስያ ወኢራን ቀደም እላ ለትፋሀመ እቱ ተዓውን እስትራተጂ እተ መጽእ ሳምኖታት ቅሩብ እግል ልፈርመ እቱ ክምሰል ቀድረ ተሐበረያ። እሊ ለሸርሐ ውዛራእ ካርጅየት ክልኢተን ለድወል ዲብ ዮም 29 ወሬሕ ሰለስ ዲብ መዲነት ሞስኮ እተ እግሉ ወደው ህድግ ቱ። ዲብ ሰነት 2001 ለትበጽሐት ላኪን እብ ለትፈናተ አስባብ ፈዓልየት ለኢረክበት እትፋቅየት ጠወሮት እቅትሳድ እብ ዓመት፣ አደቀቦት ፊራሮ ወተጃረት ሄኒ እብ ፍንቱይ ለሸምል ቱ። ሩስያ ወኢራን ዲብ መጃላት ሲያሰት ወአምንመ እግል ልሰደያ እትፋቅያት ሀለያ። ክልኢተን ለዐዶታት ዲብ ኩሉ መጃላት ዕላቀተን እት ልትደቀብ መጽእ ክምሰል ሀላ ተቃሪር ለአፍህሞ። ቻይና ወብራዚል እተ እግሉ ሰርግሎ ወራታት ተጃረት መትናፍዖት ዕምለት ዶላር እግል ልሸንከ ፋሀመያ። ምን አሳስ እሊ ክልኢተን ለዐዶታት ምነ መጽእ ወክድ ቅሩብ እብ ናይ ኖስ ኖሰን ዕምለት ተባድል ተጃረት እግል ሊደያ ክምሰልቱ ሐበረያ። ለምስዳር እምበላ ለእግሉ ታውሕድ ከሰይር፣ ዕላቀት ክልኢተን ለዐዶታት ዲብ አዳቀቦት ተረት ዛይደት ክምሰል ቡ ሰብ ማዝ ቻይና ወብራዚል ሐበረው። ተባድል ተጃረት ክልኢተን ለዐዶታት ዲብ ዘይድ መጽእ ክም ሀላ ለሸርሐው ተቃሪር፣ ቻይና ደዓም ምስል ብራዚል ናይ ዝያድ 150 ቢልዮን ዶላር ተባድል ተጃረት ክምሰል ወዴት ተአፍህም። እተ እግሉ ሰርግል ለህሌት ወራታት ተጃረት መትናፍዖት ዶላር እግል ትሸንክ ከድም ለጸንሐት ቻይና፣ ቀደም እለ ምስል ሩስያ፣ ፓኪስታን ወብዕዳት ሰብ ሽርከት ሕድ ለሸብህ እትፋቅየት ክምሰል ፈረመት ለልትፈቀድ ቱ። እት ፍንጌ ሕኩመት ኮሎምብያ ወሐሽም ሙሰላሕ ELN ገብእ ለሀላ ህድግ ሰላም እግል ልትሀነእ ክምሰል ቀድር ሕኩመት ለዐድ ሐዘረት። ሕኩመት ኮሎምብያ እሊ ለሸርሐት፣ ለሐሽም መሰላሕ ዲብ ዮም 29 ማርስ እግል ዴሽ ዐዳ ህጁማት ሐቆለ አጅራቱ። እቡ ህጁም እብ ውሕዱ ስዕ ነፈር ክምሰል ቀተለው ሸርሐ። እምበል እሊመ፣ ሕኩመት ኮሎምብያ ወሐሽም መሳልሕ ELN ዲብ ሰነት 2019 ለአንበቶ ህድግ ሰላም፣ ለሐሽም መሳልሑ ሐኮመ ኢወደዩ፣ ለህጁም ክምሰል አትካረመ ለልትፈቀድ ቱ። አክባር እንደ አትመምና ቀደም ንሳራህ ምንኩም፣ አግዳ ርእስ አክባር እብ ድግማን። እተ ለበሬት ወአቁርደት ህድግ ደሪስ ወአድረሶት ክምሰል ሰርጋላት ሸረሓ። ዲብ ኡጋንዳ ወኦስትርያ ዶር አዋልድ አንሳት ዲብ በርናምጃት ዐማር እግል ልሰርገል መትፋቀድ ቀደማ። መርከዝ ዓፍየት ሐሊብ መንተል ዲብ ዓፍየት ሰኒ ሰርገል ክም ሀላ ተአመራ። ሩስያ ወኢራን እስትራቲጅያይ ተዓውን ክምሰል ፋሀመያ ሸረሓ። ቻይና ወብራዚል እት ወራታት ተጃረተን ዕምለት ዶላር እግል ልትሸነክ ክምሰል ፋሀመያ ተአመራ። እት ፍንጌ ሕኩመት ኮሎምብያ ወሐሽም ELN ለሀላ ህድግ ሰላም ክምሰል ልትሀና ልትወገም ሀላ። ናይላ ሰዓት አክባር ትግረይት እትላ ታምም ሀላ። ምስላ ተሌ በርናምጃት ውሴት ወበርከት።